ରେଢ଼ାଖୋଲ ସାଲେସିଂ 2 ନମ୍ବର ୱାର୍ଡ। ଆମକୁ ଘର ଖଣ୍ଡେ ନାଇଁ, କିଛି ନାଇଁ। ମୋ ସ୍ୱାମୀର ଗୋଡ଼ ଭାଙ୍ଗଲା ବି ଘର ନାଇଁ, ନିଶା ନାଇଁ ଗା, ୱାର୍କର ଆଇଥିଲା, ଦେଲେ ନାଇଁ। ଏନେ ସେ ଦି ତିନି ଥର ଦୌଡ଼ିଲୁ, ଆମକୁ ଘର ଆଇଥିଲା, ଆମକୁ ଦେଲେ ନାଇଁ, କିଛି ନାଇଁ। ଭତ୍ତା ବି କରେଇ ଦେଇ ବୋଇଲେ ଭତ୍ତା ବି ନାଇଁ, NAC ବାଲା କିଛି ନାଇଁ। ଏନ୍ତି ମାନେ ସାଇ ପଡ଼ୋଶା ଯିଏ ଯାହା ଦେଇଛି, ଏନ୍ତି ଚଳୁଛୁ। ଜରି ଖଣ୍ଡେ ଭତ୍ତା କରିକି ରହୁଛୁ। ଛୁଆମାନେ ପଢୁଛନ୍ ସବୁ? ହଁ, ଛୁଆମାନେ ପଢୁଛନି, କିଛି ବି ଘରେ ସୁବିଧା ନାଇଁ, ଖାଇବା ପିଇବା କିଛି। Ration card? Ration card ଖାଲି ଅଛି ଯେ ଏଇ ଜଣଙ୍କ ଇଏ ନାଇଁ ପାଇବାର, ଚାଉଳ ଖାଲି ତିନି ଜଣ ପାଉଛୁ। କାଣା କହେବାର୍ ଲାଗି ଚାହେଁବ NAC କେ? NAC କୁ କହୁଛୁ ଯେ ଘର ଖଣ୍ଡେ ଦେଉ, ମତେ କିଛି ସୁବିଧା ଦେଉ। ମୋ ସ୍ୱାମୀର ଗୋଡ଼ ହାତ ଭାଙ୍ଗି ଯାଇଛି, ଭତ୍ତା ଖଣ୍ଡେ ବି କରେଇ ଦେଲେ ନାଇଁ, କିଛି ନାଇଁ। ଆମେ କେମିତି ଛୋଟିଆ ଛୋଟିଆ ଛୁଆ, ଆମେ କେମିତି ଚଳିବୁ? ପ୍ରଧାନମନ୍ତ୍ରୀ କି ଆମେ ନମସ୍କାର କରିକି କହୁଛି, ମୋ ଭିଡିଓ ତାଙ୍କ ପାଖକୁ ଯାଉ, ଘର ଖଣ୍ଡେ ଦଉ, ଆମେ ଯେମିତି ସୁବିଧାରେ ରହୁ ଗରିବ ଲୋକ। ଗୁଣ ନାୟକ, ରେଢ଼ାଖୋଲ ସାଲେସିଂ 2 ନମ୍ବର ୱାର୍ଡ। NAC ରେ କେତେ ଥର ଜଣେଇଛି, କେହି ତ ନାଇଁ ଶୁଣଲେ। ହଁ, ଦେମୁ, ଦେମୁ, ଦେଇଦେମା, କରିଦେମା, ସେ ତାର କେହି ନାଇଁ ବୋଲୁଛନ୍, ଆଉ ତ ଶୁଣବାର ନାଇଁ। ମତେ ଘର ଟିକେ ଦେବା ଲାଗି ଚାହୁଁଛି, ଆଉ କାଣା। ରାସନ କାର୍ଡ ଅଛେ? ହଁ। ଚାଉଳ ମିଲୁଛେ? ହଁ। ଆମର ତ ଇନେ ଭୋଟ ଦେଲୁ, ଇନେ ସବୁ ଦେଲୁ, ଆମକୁ ତ ଘର ନାଇଁ, ଜାଗା ନାଇଁ, ବାଡ଼ି ନାଇଁ, ଆମେ ତ ରାସ୍ତା ତରାରେ ପଡ଼ିଛୁ। ଆଉ ଭୋଟ ନେଲା ବେଲେ ତ ନେଇ ଯାଉଛନ୍ ତେଲେଇକି, କଥା ନାଇଁ ଶୁଣବା, ଦୁଖୀ ଗରିବର କଥା ହେଇ ନାଇଁ ଶୁଣବା। ସାଇଲା ବେଲେ ଯେଝା ବାଟରେ ଯେଝେ ରହୁଛନ୍, କାଇଁ ନେତା, କାଇଁ ମନ୍ତ୍ରୀ। ଦୁଖୀ ଗରିବର ତ ଚିହ୍ନି ନାଇଁ ପାରବା। ଭୋଟ ପାଇଲେ ସଲା ତାଙ୍କର। ଆଉ ଆମର ଜାଗା ନାଇଁ, ବାଡ଼ି ନାଇଁ, ଯେନ୍ ମାନଙ୍କର ଘର ଅଛି, ଦୁଆର ଅଛି, ତାଙ୍କ ମାନଙ୍କୁ ମିଳୁଛି। ଆମର ଘର ନାଇଁ, ଜାଗା ନାଇଁ, ବାଡ଼ି ନାଇଁ, ଆମେ ଯେନେ ହେଲେ କୁରିଆ ମାରିକି ରହୁଛୁ। NAC ରେ ଜଣେଇଛ କି ନାଇଁ? NAC ରେ କେତେ ଥର ଯାଇକି ଜଣେଇଲୁ ନ, ଶୁଣବାର ନାଇଁ। ଆଚ୍ଛା, ଏଛେନ୍ କେନ୍ତା ରହୁଛ? ଏଇଖୁଣା ଏମିତି ଜରି ପାଲ ପୁଲି ଭିଡ଼ିକି ରହିଛୁ, ରାସ୍ତା ତରାରେ ପଡ଼ିଛୁ। ତ କାଣା କହେବାର୍ ଲାଗି ଚାହେଁବ? ଆମକୁ ଜାଗା ବାଡ଼ି, ପ୍ରଧାନମନ୍ତ୍ରୀ ବି ଘର ନାଇଁ ମିଲବା। ସବୁଆଡ଼େ ଘର ମିଲଲାନ ବୋଲି ସରକାର କହୁଛି, ହେଲେ କାଇଁ ଯେ ଘର? କରୁନେ, ଖାଲି ଭୋଟ, ଭୋଟ ଦିଅ ବୋଲିକିନା ସବୁବେଳେ କହୁଛି। ଘର ଦେଇଦିଅ, ଘର କରିଦେମୁ, ଜାଗା ଦେଇଦେମୁ, ସରକାରୀ ଜାଗା ଘର ବନେଇ ଦେଇକିନା ଦେମୁ, ଜାଗା ଯାହାର ନାଇନ ଭୂମିହୀନ ଜାଗା ଦେମୁ କହୁଛନ୍, ସେଟା ବି କିଛି ଦଉନେ କି କିଛି କହୁନେ। କି ରାସନ କାର୍ଡ ଲାଗି ବି ଯାଇଥିଲୁ ଯେ ହେଟା ବି ସେ ଶୁନୁନେ ଶିବ ଗୁଡ଼ିଆ।